ເປັນໄຮຄລາສເດ້ ເປັນໂອດຄລາສຂອງເມືອງຝຣັ່ງເສດອີກເດ້. ສູບຊິກ້າ ດື່ມວາຍ ບໍ່ໄດ້ສົນໃຈກັບບ້ານກັບເມືອງ, ກູກິນຢ່າງດຽວ ກູຫຼິ້ນຢ່າງດຽວ ຈົບ. ຂໍໂທດເດີ Je veux pas interférer dans votre vie privée, mais je voulais parler la vérité. Je voudrais dire la vérité. Mes chers amis, mes chers amis, mes chers compatriotes lao, réveillez-vous. ຕື່ນຊະ ພາກັນຕື່ນຊະ. ພວກເຈົ້າມີຄວາມຮູ້ສູງນະ ຂ້ອຍກໍຍອມດອກ. ພວກເຈົ້າເປັນດັອກເຕີ ພວກເຈົ້າເປັນເຈົ້າເປັນນາຍໃນອະດີດ. ພວກເຈົ້າຕາຍຄາ ຕາຍຄວາມຈິງ ພວກເຈົ້າປິດບັງໄວ້ ບໍ່ໃຫ້ລູກຫຼານຮູ້. C'est pas vrai ນະ ບໍ່ໜ້າຈະເປັນເດ້. ຊາດໃດທີ່ເຂົາມີຄວາມຄິດດີນັ້ນ ເຂົາຈະຕ້ອງເຕົ້າໂຮມກັນ. ຂ້າພະເຈົ້າພະຍາຍາມລວບລວມຄົນທັງໂລກ ໃຫ້ເຂົ້າໃຈຄວາມຈິງ ໃຫ້ຮູ້ຄວາມຈິງ. ທຳທີ່ທຳໄດ້ ເຮັດເທົ່າທີ່ເຮັດໄດ້. ແຕ່ພວກທ່ານມີປັນຍາເກັ່ງກວ່າຂ້າພະເຈົ້າ, ເປັນຫຍັງພວກທ່ານບໍ່ເຮັດ? ເປັນຫຍັງພວກທ່ານບໍ່ເວົ້າຄວາມຈິງ? ພວກທ່ານຢ້ານຫຍັງ? ພວກທ່ານຕື່ນຫຍັງ? ຕື່ນຕົດໂຕເອງ? ຮະ? ເຮັດຫຍັງຜິດມາ? ຄືມາຢ້ານແທ້? ມາຮອດປະເທດຝຣັ່ງເສດແລ້ວ ກົດໝາຍຝຣັ່ງເສດປົກປ້ອງທ່ານແລ້ວ. ມາຮອດອາເມລິກາ ກົດໝາຍອາເມລິກາປົກປ້ອງທ່ານແລ້ວ. ເປັນຫຍັງພວກທ່ານບໍ່ໃຊ້ສິດພວກທ່ານເອງ? Pourquoi vous exercez pas vos droits? Pourquoi ເຈົ້າຈັ່ງຊິມາເອົາຄວາມເຫຼົ່ານັ້ນ, ເອົາອຳນາດມືດ, ເອົາຄຣິມິແນນຂອງປະເທດລາວມາ menacer la vie privée ຂອງເຈົ້າ, ມາຂົ່ມເຫງຊີວິດເຈົ້າ, ບໍ່ໃຫ້ເຈົ້າຄິດ, ບໍ່ໃຫ້ເຈົ້າປາກ, ບໍ່ໃຫ້ເຈົ້າເວົ້າ. ລາວແດງມາປິດປາກພວກເຈົ້າໄວ້ໄດ້ຈັ່ງໃດ? ບັກຕຸລໍມັນຊິຈ່າຍເວນມາຈ່າຍກຳມັນເອງດອກ ບັກຕຸລໍ ທ່ານເພັດສະຫວັນ. ບໍ່ດົນດອກບັກຕຸລໍນະ. ບັກສະຕີວລິມກໍຄືກັນ. ມັນຊິຈ່າຍເວນກຳມັນແລ້ວ, ມັນໄປບໍ່ລອດພວກນີ້ນະ. ມັນຈະເປັນເວນເປັນກຳມັນເອງນັ້ນແຫຼະ. ແຕ່ວ່າຄົນລາວຄົນອື່ນໆທີ່ບໍ່ໄດ້ມີຫຍັງຫັ້ນນະ ພວກຈອງຫອງນະ ຂ້າພະເຈົ້າໄດ້ດ່າໄປແລ້ວ, ໄດ້ເວົ້າໄປແລ້ວ, ໄດ້ເປີດເຜີຍໄປແລ້ວ. ຂ້າພະເຈົ້າແຈ້ງພວກອາເມລິກາໄປແລ້ວ. ຄົນຢູ່ອາເມລິກາຕ້ອງຈັດການ. ຢູ່ປະເທດໃດ ຄົນປະເທດນັ້ນຕໍ່ຕ້ານມັນ, ລຸກຂຶ້ນຕໍ່ຕ້ານມັນໂດຍຕົງ ໂດຍຕໍ່ໜ້າມັນໂລດ. ຄວາມຮຸນແຮງ ຄວາມຫຍັງ ມັນກໍເຮັດຂຶ້ນມາເບິດໄດ້. ເດັກນ້ອຍ 14 ປີຕີປາກຜູ້ໃຫຍ່ບໍ່ໄດ້ຜິດເດ້. ຖ້າປາກບໍ່ດີ ເຂົາຕີຜິດບໍ່ໄດ້ຜິດເດ້. ສັ່ງສອນມັນໄດ້ເດ້. ພີ່ນ້ອງ, ຄົນບໍ່ດີ ມັນຈະເອົາຄວາມບໍ່ດີມາເຜີຍແຜ່ຂະຫຍາຍ, ເຂົາຈັດການໄດ້ ໃນປະເທດທີ່ເຂົາມີເສລີພາບ. ເສລີພາບທີ່ເຂົາມີ ເຂົາໃຊ້ເປັນປະໂຫຍດເດ້. ນອນກິນນຳເຂົາພຸ້ນແຫຼະເຂົາເຮັດ, ແມ່ນບໍ່ລະ? ຂອບໃຈທ່ານເດືອນ. ເຈົ້ານອນກິນນຳເຂົາ, ເຈົ້າມາເຜີຍແຜ່ລັດທິອຸບາດ, ເຈົ້າມາເຜີຍແຜ່ຄວາມທີ່ປ່າເຖື່ອນ ທີ່ພໍ່ແມ່ຂ້ອຍເຈັບມາປວດມາ. ເດັກນ້ອຍກໍມີ réaction ໄດ້ໃດ໋ທ່ານເດືອນ. ດີກວ່າຈະໄປເປັນນັກເລງ, ດີກວ່າຈະໄປເປັນແກ້ງ, ດີກວ່າຈະໄປຫຼົງເຊື່ອຄວາມໂຄສະນາຊວນເຊື່ອຂອງເຂົາ. ຊິໃຫ້ເຂົາມາໂຄສະນາລູກຫຼານໂຕເອງໄປເປັນຄອມມິວນິດອີກກໍມີລາງຄົນ. ຊິສົ່ງລູກເມືອຢູ່ເມືອງລາວ, ເພິ່ນຊິໄປສ້າງສາພັດທະນາເມືອງລາວ. ຂ້າພະເຈົ້າໄປຖາມ, ມຶງມີຄວາມຮູ້ພີສັງ? ມຶງມີການງານພີສັງ? ຊິໄປສ້າງສາພັດທະນາເມືອງລາວວ່າຊັ້ນ. ໂອ້ຍ ໃຫ້ມຶງເອົາໂຕລອດຊະກ່ອນດອກ. ເມືອງລາວ ຖ້າເຈົ້າບໍ່ມີເງິນ ເຈົ້າຊິຢູ່ໄດ້ຫວາ? ປະຊາກອນໃນປະເທດລາວເກືອບ 10 ລ້ານຄົນ, ແຕ່ທຳໄມຕ້ອງກົວນັກການເມືອງພຽງແຕ່ໄມ່ກີ່ຄົນ? ຈູສ່ຽວຕ້ອງເຂົ້າໃຈນະ, ຄົນເກືອບ 10 ລ້ານຄົນນັ້ນໄມ່ໃຊ່ຄົນລາວທັງໝົດ. ສ່ວນໃຫຍ່ເປັນຄົນຕ່າງຊາດ, ເປັນຄົນຫວຽດນາມ, ເປັນຄົນທີ່ເຂົາຝຶກມາ, ເຂົາປະສົມມາ, ເຂົາຈັດຕັ້ງມາ. ຄົນລາວນັ້ນໜີໄປເກືອບໝົດແລ້ວ, ມັນຈະເຫຼືອ 10 ລ້ານໄດ້ຍັງໄງ? ນີ້ ດັ່ງນັ້ນຕ້ອງຮູ້ຄວາມຈິງ, ພີ່ນ້ອງຄົນໄທຕ້ອງຮູ້ຄວາມຈິງ, ໄມ່ໃຊ່ຢ້ານ, ໄມ່ໃຊ່ກົວ, ແຕ່ຄົນລາວທີ່ຈິງໆແລ້ວເຂົາໜີໄປຢູ່ຕ່າງປະເທດໝົດ. ໄປເບິ່ງໃນທີ່ປະຫວັດສາດຄົນໜີມາຢູ່ເມືອງໄທມີສູນນັ້ນເດ້. ລາວແທ້ 3-4 ລ້ານຄົນເທົ່ານັ້ນນະ, 4 ລ້ານອີກນັ້ນເປັນແກວເປັນເຈັກໄປແລ້ວ. ແລ້ວອີກເຄິ່ງລ້ານນັ້ນ ມັນເປັນພວກພາກລັດໄປແລ້ວເນີ. ຕ້ອງເຂົ້າໃຈເນາະ. ເອົາລະ ຂໍອຳລາພາຈາກເທົ່ານີ້. Good night. Bonne nuit, ລາຕີສະຫວັດ ສະບາຍດີ ພອນມະນີເນາະ. ຂອບໃຈຫຼາຍໆເດີ ທີ່ແຊັດເຂົ້າມາເນາະ. ລຸງພໍດີຈົບເວລາກ່ອນ, ມື້ໜ້າມາແຕ່ຫົວຄ່ຳ. ແອັດໄວ້ເດີ ແລ້ວກະ Subscribe ໄວ້ເດີ ແລ້ວກະກົດກະດິ່ງ. ຢ່າລືມກົດ Subscribe ກົດກະດິ່ງ ແລ້ວກະແອັດເຂົ້າເປັນໝູ່ເນາະ, ມັນຈະໄດ້ຕິດຕາມເວລາໄລຟ໌ສົດມາຈະໄດ້ເຫັນ. ລຸງໄລຟ໌ສົດທຸກວັນ ທຸກວັນ ຖ້າບໍ່ມີເລື່ອງຈຳເປັນ, ຖ້າບໍ່ມີໄປດອງໄປງານບຸນວັນເກີດໃນສະມາຄົມ ແລ້ວກໍຈະຕ້ອງມາໄລຟ໌ສົດທຸກວັນເນາະ. ສ່ວນຫຼາຍກໍໄປຕັກບາດ, ຄັນວ່າມື້ໃດວັນເສົາທີ່ວ່າມີບຸນຕັກບາດ ກໍໄດ້ໄປຕັກບາດ, ດັ່ງນັ້ນຈຶ່ງອາດຈະຂາດເນາະ, ແຕ່ວ່າທີ່ຈິງແລ້ວຈະຕ້ອງມາທຸກມື້ທຸກວັນນັ້ນແຫຼະ. ຂອບໃຈຫຼາຍໆເນາະ. ຂໍອຳລາພາຈາກເທົ່ານີ້, ພົບກັນໃໝ່ໃນມື້ອື່ນ. See you tomorrow. À demain. Bonne nuit. Good night. ລາຕີສະຫວັດ. ບາຍບາຍ.